ສະຫວັດດີຄັບ ພີ່ນ້ອງສູ່ຄູ່ສູ່ຄົນ. ອັນຄລິບນີ້ຜົມຂໍຝາກເຖິງຂະເໝນແດ່ເດີ ໂດຍສະເພາະອິນຟູ ແລະກະຊາວບ້ານທີ່ຢູ່ໃນຂະເໝນນະ ແຖວໆພະຕະບອງ ຫຍັງເກາະ ແສນໂສພົນ ອັນຫຍັງນະ ເຖມມະລາດ ແລະກະເກາະກົງຫັ້ນເດີ. ດຽວຈະມີເລື່ອງຈະຝາກໄປ. ກ່ອນອື່ນເອົາອິນຟູກ່ອນເນາະ ສອງຄົນນັ້ນ ໝໍຫຍັງເກາະ ໝໍບອຍນະ ບັກບອຍນະນາ ກັບຍາຍນານາຫັ້ນ ຂໍຝາກຄລິບນີ້ໄປໃຫ້ສອງຄົນນັ້ນຟັງແດ່ເດີ. ອັນຢ່າເວົ້າໃສ່ຮ້າຍປະເທດໄທຫຼາຍ ຫາເວົ້າເລື່ອງທົ່ວທີບຫຼາຍເດີ ໄອ້ສອງຄົນນີ້ ໄອ້ບອຍກັບຍາຍນານານັ້ນ ໃຫ້ຮູ້ຈັກຜິດຈັກຖືກແດ່ເວລາເວົ້າ ຢ່າມັກໃສ່ຮ້າຍຫຼາຍປະເທດໄທຫັ້ນ. ບັດຈົບເລື່ອງຈົບລາວ ຈົບເລື່ອງສົງຄາມນີ້ ຮູ້ບໍ່ວ່າມັນຊິເກີດຫຍັງຂຶ້ນ? ຖ້າເກີດວ່າ ອັນອິນຟູສອງຄົນນີ້ ໝໍບອຍກັບຍາຍນານານະ ຖ້າຢູ່ແຖວໆ ອີຫຍັງເກາະ ແຖວໄອ້ພັດຕະບອງ ແລ້ວກະອີຫຍັງເກາະ ພັດຕະບອງ ກັບໂສພົນ ແລ້ວກະໄອ້ເຫມະລາດ ແລ້ວກະໄອ້ເກາະກົງຫັ້ນ ຖ້າຢູ່ແຖວໆຫັ້ນນະ ເປັນຄົນໄທເດີ ໝ່ອງຫັ້ນ ເພາະວ່າປະເທດໄທເຂົາຊິເອົາຄືນແລ້ວ ພີ່ນ້ອງເອີຍ ໃນຫັ້ນນະ ຈະໄດ້ເປັນຄົນໄທແລ້ວ ແລະໄອ້ອິນຟູສອງໂຕນີ້ໃຫ້ຕຽມຕົວວ່າເຮັດຫຍັງໄວ້ຫັ້ນເດີ. ຖ້າຮູ້ວ່າເປັນຄົນຢູ່ແຖວໆນັ້ນນະ ໃຫ້ຮຸບປາກໄວ້ແດ່. ຢ່າໄປເຊື່ອຫຼາຍ ຮຸນຊອກຮຸນເຊັນກັບມາເນັດມາເນີດຫາ ໄປຟັງແຕ່ຄວາມມັນຫຼາຍ. ຖ້າຄິດວ່າເຈົ້າຂອງເປັນຄົນໄທຫັ້ນເດີ ແຖວໆຫັ້ນ ເພາະວ່າອີກບໍ່ນານດອກ ດຽວເຂົາກໍເອົາຄືນດອກ ປະເທດໄທນະ ສີ່ຈັງຫວັດນະ ເຂົາກໍເອົາຄືນແຫຼະ. ແລ້ວກໍຂໍ້ທີສອງ ຂໍຝາກເຖິງຊາວບ້ານທີ່ຢູ່ໃນຂະເໝນໃນແຖບ ແລ້ວກໍໄອ້ຫຍັງເກາະ ແຖວໄອ້ຫຍັງເກາະ ແຖວຕະບອງ ແຖວພະຕະບອງ ແຖວເຖມມະລາດ ແຖວເກາະກົງຫັ້ນ ກໍຢ່າໄປເຊື່ອອັນຮຸນມາເນັດຫຼາຍ ເພາະວ່າຊຸເຈົ້າກໍມີໂອກາດເປັນຄົນໄທຢູ່ແລ້ວ. ຖ້າເກີດວ່າປະເທດໄທເຂົາເອົາຄືນໃນສີ່ຈັງຫວັດນັ້ນມາ ຊຸເຈົ້າກໍໄດ້ເປັນຄົນໄທຄືເກົ່າຫັ້ນແຫຼະ ເພາະວ່າແຕ່ກ່ອນຊຸເຈົ້າກໍໄດ້ເປັນຄົນໄທຢູ່ແລ້ວ. ຊຸເຈົ້າຢ່າໄປເຊື່ອມັນ ໃຫ້ທຳຕົວງຽບໆໄປໂລດ ບໍ່ຕ້ອງໄປສົນໃຈກັບຮຸນເຊັນ ຮຸນນັ້ນ ຮຸນນັ້ນ ຮຸນເນັ້ນຫັ້ນນະ ແມ່ນຫຍັງຫັ້ນນະເດີ. ບັດນີ້ກໍມາຝາກເຖິງບຸກຄົນທີສາມ ກໍຄື ວີລະວິລຸດທະຫານກ້າຂອງຂະເໝນຫັ້ນ ກໍຢ່າໄປຟັງແຕ່ຮຸນເຊັນຫຼາຍ. ຖ້າຊຸເຈົ້າເປັນຄົນຢູ່ແຖວພະຕະບອງ ເຫມມະລາດ ເກາະກົງ ໄອ້ຫຍັງເກາະ ໄອ້ແມ່ນຫຍັງເກາະ ຈັງຫວັດຫຍັງອີກ ສີ່ຈັງຫວັດນະ ຖ້າແມ່ນໃຜຢູ່ແຖວໆຫັ້ນກະຮີບຟ້າວເມືອ ຢ່າໄປຫາເຊື່ອ ຢ່າໄປຫາເຊື່ອໄອ້ຮຸນມາເນັດເດີ ຂໍຝາກໜ່ອຍເດີ ວີລະວິລຸດທະຫານກ້າຂອງຂະເໝນຫັ້ນ ພາກັນໜີເມືອໂລດ ບໍ່ມີວຽກຫຍັງໄປຫາເຮັດສົງຄາມມັນເດີ. ເອົາ ຄລິບນີ້ເອົາສ່ຳນີ້ລະ ຂໍຝາກຄວາມໄປຮອດປະເທດຂະເໝນນະ ແຊໆກັນໄປແດ່ເດີ ຖ້າຜູ້ໃດໄດ້ເບິ່ງລະ ຝາກໄປໃຫ້ໄອ້ຊຸມຂະເໝນໄດ້ເບິ່ງແດ່ເດີ. ເອົາລະ ບາຍບາຍ.